Guys, welcome to my new vlog. ଆପଣମାନକୁ ସ୍ୱାଗତ ଅଛି ନ୍ୟୁ ବ୍ଲଗ୍‌ରେ। ତ ଆଶା କରୁଛି ସବୁ ଲୋକ ଭଲରେ ବାସ୍, ମସ୍ତରେ ବାସ୍, ମୁଇଁ ବି ବାକି ଭଲ ଅଛି। ତ ଗାଇସ୍, ଆଜି ମୁଇଁ ଆଜି ମାଟି ଆନବାର୍ ଗଲିନି, ତ ମାଟି ଆନବାର୍ କେନ୍ତି କାଟ ତମକେ ଦେଖାଇ। ତ ବସ୍ତା ବୁସ୍ତି ଧରି କରି ପୁରା ରେଡ଼ି, ସାଇକେଲ ଫାଇକେଲ। ତ ଏବେ ଦେଖଲା ଖୁଲାମ ଖୁଲା ଜାଗା ଲଗେ ବାକି ଅଛି ଏବେ। ତ ଚାଲ ଗାଇସ୍, ଯିବା ଏବେ। ମାଟି କେନ୍ତି ଇଏ କରବେ କାଟା ସବୁ ତମକେ ଦେଖାଇବି। ତ ଯିବାର ଅଛେ କେତେକ ଦୂର, ତ ସେ ବେଡ଼ା ବେଡ଼ା ଯିବାର ଅଛେ। ତ ଚାଲ ଗାଇସ୍, ସେଠି ଗଲେ ତମକେ ଦେଖାଇବି। ତ ଚାଲ। ସୋ ଫାଇନାଲି ଗାଇସ୍, ଏବେ ଖେଟି ଗଲି ମୁଇଁ ବେଡ଼ା ଲଗେ, ତ ଦେଖି ପାରଲେସନି ଏଟା ବେଡ଼ା। ତ କାଇକେ ବୋଲେ ଚଲେଇ ଚଲେଇ ଯିବି ବୋଲେ ପାଞ୍ଚର ହେଇଯାଇ ପାଇଁ ଡର ଲାଗଲାନି। ତ ଚାଲ ହିଣ୍ଡି ହିଣ୍ଡି ଏକା ଯିବା। ତ ବାକି ବେଶୀ ଦୂର ନାଇଁନି, ଲଗେ ଏକା। ତ ଚାଲ ସେଠି ଯାଇକରି ମିଶବା। ତ ଏନ୍ତି ରାସ୍ତା ମାନେ କେନ୍ତା କରି ଯିସ୍ ଭାଇ ବଗିକିନା। ତ ବାକି ସାଇକେଲ ବେଶୀ ଜୋର ନାଇଁ। ଦେଖଲା, ଆଜିର ପାଗ ଟିକେ ଭଲ ଅଛି ପାଇଁ ବୋଲି ଘର ଲୋକ ମକେ ମାଟି ଆନି ଗଲେ ପଠାଇଲେ। ତ ଚାଲ, ତମକେ ହାଣ୍ଡିଗଡ଼ ଆଡ଼େ ମିଶି ଦେଖାଇବି, ସବୁ କିଛି ଦେଖାଇବି ଆଜି। ତ ଚାଲ ଗାଇସ୍, ଭଲ ଲାଗଲେ ଲାଇକ୍ କରା, ସେୟାର କରା, କମେଣ୍ଟ କରା, ଆରି ସବସ୍କ୍ରାଇବ୍ କରବାଟା ପାସରା ନାଇଁ ଭାଇ, ଯେନ୍ତେ ପାସରା ନାଇଁ। ତ ଚାଲ ଗାଇସ୍, ଏବେ ଯିବା, ସେ ମାଟି କେନ୍ତି ଭରବେ କାଟି ତମକୁ ଦେଖାଇବି। ତ ଚାଲ। ସୋ ଫାଇନାଲି ଗାଇସ୍, ମୁଇଁ ଖେଟି ଗଲି ମାଟି ଆନବା ଲାଗି। ତ ଦେଖି ପାରଲେସନି ଏଟା ଆମର ମାଟି। ଆରେ ବାକି ସେ ବାଟେ ମାନେ ମାରଲା ତ କାର କାରଟା ମୁଇଁ ନା ଜାନି। ତ ବାକି ଏବେ ଖେଟି ଗଲି, ତ ଚାଲ ଏବେ ପୁରାଇବା ବସ୍ତାରେ, ତ ବସ୍ତା କାଢ଼ବା। ତ ଦେଖଲାସନି ଏବେ ବସ୍ତା ବେଟଲି, ତ ବସ୍ତା ବେଟିକିନା ଏବେ ମାଟି ଭରବାର ଅଛି। ତ ଗାଇସ୍, ଦେଖି ପାରଲେସନି କୁମାର ମନର କାମ ଏନ୍ତି ଏକା ମାଟି ମାରବେ। ତ ଚାଲ, ଏବେ ବସ୍ତା ପୁରେଇବି। ତ ବାସ୍, ଫାର୍ଷ୍ଟ ଟୁ ଲାଷ୍ଟ ଯାଏଁ ଦେଖା ଭାଇମାନେ ଭିଡ଼ିଓ। ତ ଭଲ ଲାଗଲେ ଲାଇକ୍ କରା। ତ ଚାଲ ଗାଇସ୍, ଦେଖାଇବି। ତ ବାକି ଗାଇସ୍, ସରି, ମୋର ଦିଲ ସେ ସରି, କାହିଁକି ନା ବୋଲେ ଏବେ କଲ୍ ଆସିରଲା, ତ ଦେଖାଇବି ଏବେ। ଏବେ ବସ୍ତା ବୁସ୍ତି ପୁରା ରେଡ଼ି କଲି, ତ ଚାଲ ଏବେ ଦେଖାଇବି ଗାଇସ୍। ସୋ ଫାଇନାଲି ଗାଇସ୍, ଏବେ ଭରବାର କରି ରେଡି କରିଦେଲୁ, ଆରେ ବାନ୍ଧି ସାରିଦେଲି ଅଛି ମୁଇଁ ଏବେ, ଦେଖି ପାରଲାସନି। ତ ତିନିଟା ଯାକ ବସ୍ତା ଏବେ ଭରି କରି ସାରିଦେଲି। ତ ବାକି ଏତିକି ଏକା ମାଟି ବଞ୍ଚଲା ଅଛି। ତ ବାକି ଏବେ ଆକେ ଘରେ ନେଇ ଛାଡ଼ବି, ଆରେ ବାକି ଆଇବି ଏବେ। ତ ବାକି ଆଜିର ବ୍ଲଗ୍ ଏତିକି ଏକା ରହେଲା। ତ ଭଲ୍ ଲାଗଲେ ଲାଇକ୍ କରା, କମେଣ୍ଟ କରା, ସେୟାର କରା। ତ ସବସ୍କ୍ରାଇବ୍ ମିଶା କରା ଭାଇ, ସବସ୍କ୍ରାଇବ୍ ଏକ କରା। ତ କିଛି ଟେନସନ୍ ନାଇଁ। ତ ଚାલો ଗାଇସ୍, ଆଜିର ବ୍ଲଗ୍ ଏତିକି ଏକା ରହେଲା। समझ रहे हो? समझ रहे हो आप? समझ रहे हो ना? ସୋ ଫାଇନାଲି ଗାଇସ୍, ଏବେ ଆମେ ବସ୍ତା ଲୋକ୍ ପୁରା ପୁରି କରି ରେଡି କଲି ଅଛି। ତ ବାନ୍ଧା ବୁନ୍ଧି ସବୁ ରେଡି ହେଲା। ତ ବାକି ଦେଖଲାସନି ଗାଇସ୍, ଏଟା ତିନିଟା ବସ୍ତା ଆଣିଲି, ତିନିଟା ବସ୍ତା ଲୋକ୍ ପୁରା ଭର୍ତ୍ତି କଲି। ତ ଭର୍ତ୍ତି କରି ଏତିକି ମାଟି ବଲଲା। ତ ଆକେ ମୁଇଁ ଛାଡ଼ି କରି ଏବେ ଆଇବି। ତ ଆଜିର ବ୍ଲଗ୍ ଏତିକି ରହେଲା। ତ ଭଲ୍ ଲାଗଲେ କମେଣ୍ଟ କରା, ତ ସବସ୍କ୍ରାଇବ୍ କରା। तो चलो गाइस, नेक्स्ट वीडियो में मिलते रहना।